ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། དེ་རིང་ལ་དྭགས་ལ་དབུས་གཞུང་མངའ་སྡེ་ཚད་སལ་ཏེ་ལོ་སྟོན་དང་པོ་སྟིང་ཅིག་དང་ཨིན་ནོག། སྔོན་མ་ལོའི་ཨོ་གསྟ་སི་ཚེས་ 5 ཞག་ག་གཙོ་གཞུང་ངི་ཤར་རབས་སི་ཐག་བཅད་མཛད་དེ་རྒྱལ་ཁག་ཇམ་མུ་ཁ་ཆུལ་དབུས་གཞུང་གཉིས་སི་ནང་ང་བགོས་ཏེ་ཨིན་པིན། ལ་དྭགས་ལ་དབུས་གཞུང་ངི་ཚད་ཐོབ་སྟེ་དེ་རིང་དང་ལོ་གཅིག་འཁོར་ཁན་ནི་དུས་སྟོན་ལ་དྭགས་སི་གནས་ས་མང་པོའི་ནང་ང་སི་ཡ་མཛད་དེ་ཨིན་ནོག། སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་སྲུང་སྐྱོབ་བི་ལས་ཁག་གུན་དེ་རིང་ནེ་ཕར་ལ་སེན་ཊྲལ་ཨིན་ཌས་ཊྲི་ཡལ་སེ་ཀུ་རི་ཊི་ཕོར་སི་ལེན་ཏེ་ཨིན་ནོག། ལེ་རྫོང་ངི་ནང་ང་གཟའ་ཉི་མ་དང་གཟའ་ཕུར་བུའི་རིམས་སི་སྒེར་རི་མོ་ཊོར་འཁོར་ལོ་གུན་ཐེ་ཏེ་ཁག་ཅན་མེད་ཁན་ནི་ཚོང་ཁང་གུན་བཅུག་སྟེ་བོར་ཅེས་ལ་བཀའ་ཁྱབ་སོ་མ་སྤེལ་ཏེ་ཨིན་ནོག། བཀའ་ཁྱབ་སོ་མ་ཐོ་རེ་ནེ་ཕར་ལ་ལག་ལེན་ན་ཁྱོང་ཅེས་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ་སན་ན་མཛད། དེ་རིང་ལ་དྭགས་དབུས་གཞུང་ངི་ཚད་སལ་ཁན་ནི་ལོ་འཁོར་རི་དུས་སྟོན་དང་པོ་སྟིང་ཅིག་དང་ཨིན་ནོག། དེ་རིང་ངི་ཞག་ག་སྔོན་མ་ལོའི་ནང་ང་རྒྱལ་རབས་སི་ནང་ང་ཐག་བཅད་སལ་ཅན་ཇམ་མུ་དང་ཁ་ཆུལ་རྒྱལ་ཁག་ག་དབུས་གཞུང་གཉིས་སི་ནང་ང་བགོས་ཏེ་ལ་དྭགས་སི་དུས་ཡུན་རིང་ངི་འདོད་དོན་མཛད་ཁན་བོ་ཁྱབ་བསྒྲགས་མཛད་དེ་ཨིན་ནོག། ལོ་འཁོར་རི་དུས་སྟོན་དང་པོའི་སྐབས་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་རི་ཨར་ཀེ་མ་ཐུར་རིས་མི་མང་ལ་བཀྲ་ཤིས་བདེ་ལེགས་ཞུ་མཛད་དེ་ཨིན་ནོག། ལེཕ་ཊེ་ནེནཊ་ག་ཝར་ནར་རི་རླུང་འཕྲིན་ཁང་དང་ཉམ་པོ་ཞལ་ཁྲ་ཅིག་གི་སྐབས་ལ་དྭགས་པ་གུན་ནི་ཅི་ས་སྒང་ཐོག་ནེ་ཡར་རྒྱས་ཅོ་ཅེས་སི་ནུས་པ་ཡོད་དེ་ཨིན་ནོག་མོལ་ཏེ་ཨིན་ནོག། ཁོང་ངིས་ལ་དྭགས་པ་བརྩོན་འགྲུས་ཅན་སྤྱོད་ལམ་སྲུང་ཁན་ཁྲོམ་མི་ཞིག་ཡང་མི་ཚེ་ཕུད་དང་མང་ང་རྒྱལ་ས་ཡོང་ཅེས་པོ་འོས་པ་དུག་མོལ་ཏེ་ཨིན་ནོག། སྐུ་ཞབས་ཨར་ཀེ་མ་ཐུར་རི་དབུས་གཞུང་ངི་གཞུང་ཚིགས་རི་ཕྱོགས་ནེ་མི་མང་སི་རེ་འདོད་དྲན་དྲ་ཅོ་ཅེས་དང་སྐབས་དང་ཅེས་ལ་ཅི་ས་སྒང་ཐོག་ནེ་ཕྱག་ལས་མཛད་དེ་ཡོད་མོལ་ཏེ་ཨིན་ནོག། ལེཕ་ཊེ་ནེནཊ་ག་ཝར་ནར་རི་ཞལ་ཁྲ་དེ་སྐབས་ཨི་ཟུག་མོལ་ལ་མཛད། It is a challenge for the councils to spend. And the administration, other than training, in fact, both the councils were sent on training programs to other parts of the country to see the functionings of the Zilla Parishads, other councils, et cetera. We have been trying to strengthen their setup also. We have recruited as many as 199 engineers so that the blocks can function better. We have tried to put maximum possible number of BDOs in position. We are trying to take steps to put accounts assistants in the blocks. Unless and until the two councils are strengthened in terms of their ability to implement projects on the ground, this increased budgetary allocations would, spending that would remain a challenge. The administration is determined to hold hands and work together with the councils to ensure that whatever bigger benefits are coming, they are able to provide it to the people of Ladakh. སྐུ་ཞབས་ཨར་ཀེ་མ་ཐུར་རི་དབུས་གཞུང་ངི་གཞུང་ཚིགས་རི་ཕྱོགས་ནེ་མི་མང་སི་རེ་འདོད་དྲན་དྲ་ཅོ་ཅེས་དང་སྐབས་དང་ཅེས་ལ་ཅི་ས་སྒང་ཐོག་ནེ་ཕྱག་ལས་མཛད་དེ་ཡོད་མོལ་ཏེ་ཨིན་ནོག། ཨིན་ན་དུས་ལ་མི་མང་སི་རེ་འདོད་གུན་ནི་སྐོར་ལ་འཕྲོས་ཐུག་གིན་ཅིག་ཨི་ཟུག་མོལ་ལ་མཛད། And the expectation of the people is that this administration should be able to give better performance, better results during this period which is coming forward for us. There are also, I have seen, certain apprehensions. People talk of availability of jobs for the local population. They talk of protection of environment. They talk of protection of environment. They talk in terms of fear of inundation of outsiders and therefore the need to protect the land. Today, I would like to assure every person from Ladakh that their concerns are very well understood, that the administration is fully prepared and determined to come up to their expectations in terms of the facilities, in terms of protections that they strive for. As we all know that when it became a functioning union territory, ལ་དྭགས་རང་སྐྱོང་ཚོགས་པས་ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་ཀོན་སིལ་སེ་ཀྲེ་ཊི་རེཊ་ཀ་ཀེག་ཅད་ད་མཛད་དེ་ཅིག་རྩིས་མཛད་དེ་ནོག། སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་ལི་དབུ་བཞུགས་སི་ནང་ང་ལོ་འཁོར་རི་དུས་སྟོན་རྩིས་མཛད་དུས་ལ་དྭགས་སི་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་འཛིན་སྐྱོང་གུན་སྤྱི་འཐུས་གུན་ཐུགས་ས་མཛད་དེ་ནོག། མཛད་སྒོ་གསུང་བཤད་སལ་ལེན་ཅིག་སྡེ་དཔོན་ནི་སྲིད་བློན་ན་རེན་དར་མོ་དི་དང་ནང་བློན་ཨ་མིད་ཤ་གཉིས་ཀ་ལ་དྭགས་སི་ལོ་བཅུ་ཕྲག་བདུན་ནི་འདོད་དོན་དྲན་དྲ་ཅོ་ཅེས་པ་ཐུགས་རྗེ་ཆེ་ཞུ་མཛད་དེ་ནོག། ཡང་ཨི་བོ་ལ་དྭགས་པ་ཚང་མའི་ཕིའ་དཔའ་རྔམ་ཅན་ནི་དུས་སྐབས་ཤིག་ཨིན་ནོག་མོལ་ཏེ་ནོག། སྡེ་དཔོན་ནི་རྒྱ་གར་གཞུང་ངིས་ལ་དྭགས་ལ་དབུས་གཞུང་ངི་ཚད་སལ་ཅེས་པོ་ཅི་ས་སྒང་ཐོག་ནེ་ཡར་རྒྱས་སལ་ཅེས་པོ་སལ་ཏེ་ནོག་མོལ་ཏེ་ནོག། ལོ་གཅིག་གི་དབུས་གཞུང་ངི་ནང་ང་ལས་ཁག་ཚང་མའི་ནང་ཡར་རྒྱས་མང་པོ་ཞིག་ཤུགས་ཅན་དང་ཉམ་པོ་སོང་སྟེ་ནོག། ཡང་ཡོང་ཅེས་ཅན་ནི་ལོ་གུན་ནི་ནང་ང་ལ་དྭགས་ཡར་རྒྱས་གོང་འཕེལ་ཅན་ཞིག་གྱུར་ཅེས་ཨིན་ནོག་མོལ་ཏེ་ནོག། སྡེ་དཔོན་ནི་ཨི་སྐབས་ཨི་ཟུག་མོལ་ལ་མཛད། ये यूटी जो डिक्लेयर करना जो है भारत सरकार की तरफ से एक बहुत बहुत बड़ा एक तोहफा लद्दाखियों। पूज्य गुरु जी पुंत्सोक बाकू ला जी के नेतृत्व में एक आंदोलन चला था यूटी के लिए और उनके साथियों के कारण, उसके बाद श्री थुपतेन त्सेवांग जी के साथ एक आंदोलन चला था, उनके साथियों के कारण आज हमें भारत सरकार ने यूटी दे के एक साल हो रहा है। हमें अपने प्राइम मिनिस्टर श्री नरेंद्र मोदी जी के बहुत ही आभारी है। हम सबको पता है मोदी जी जो पहले 5 साल जो उन्होंने अपना टेन्योर 2014 से 19 तक पूरा किया था और इस 4-5 साल में उन्होंने यही देखा और लद्दाख में भी वो जिस 4-5 साल में चार पांच बार आए, उन्होंने यही देखा, यही ऑब्जर्व किया कि जम्मू कश्मीर के नीचे बैठ के लद्दाखियों के साथ नाइंसाफी हो रहा है। སྡེ་དཔོན་ནིས་ལོ་གཅིག་གི་ནང་ང་ཡར་རྒྱས་གུན་ནི་སྐོར་ལ་འཕྲོས་ཐུག་གིན་ཅིག་ལེ་སི་རི་ན་གར་དང་ལེ་མ་ན་ལི་བར་རི་ཡུལ་ལི་གཞུང་ལམ་ཆེན་མོ་དུས་རྒྱུན་ན་སང་ད་ལོ་ལོ་ཟླ་གཅིག་གི་སྔོན་ལ་སྐྱེལ་འདྲེན་ནི་ཕིའ་ཕེ་ཁན་ལ་དྭགས་དབུས་གཞུང་ངི་ཕྱོགས་ནེ་2019དང་20འི་ནང་ང་བ་ཇེཊ་མང་ཤོས་75154་ཡང་2020དང་24གི་ནང་ང་བ་ཇེཊ་5958་ལེ་རང་སྐྱོང་ཚོགས་པའི་ཕིའ་ནོན་ལེབ་སེ་བལ་ལི་བ་ཇེཊ་232,400,041་གནང་བ་སལ་ཁན་དང་གསོ་བ་རིག་པ་ཡར་རྒྱས་སི་ཕིའ་པེ་ནེ་300,001་ཀ་ཡུལ་ལི་ཟླ་ནེ་བརྟག་དཔྱད་གཙོ་གནས་གནང་བ་སལ་ཁན་མེ་ཌི་ཀལ་ཀོ་ལེཇ་དང་སེན་ཊྲལ་ཡུ་ནི་ཝར་སི་ཊི་གནང་བ་སལ་ཁན་བི་ཌི་སི་དང་མངའ་སྡེ་དབུས་སྐྱོང་ངི་ཟླ་ཕོགས་སྐྱེད་ཁན་ཐག་རིང་སི་ཡུལ་ཁག་གུན་ནི་ཕིའ་པ་ཝན་ཧན་སི་ཧེ་ལི་ཀོབ་ཊར་རི་ཞབས་ཏོག་འགོ་འཛུགས་ཅོ་ཁན་དང་2020དང་21གི་སྤེ་ཤལ་ཌེ་བི་ལོབ་མེནཊ་པེ་ཀེཇ་ཀྱི་ནང་ལོགས་ཀ་མི་ཤན་ཨོར་གེ་ནིག་ཌེ་བི་ལོབ་མེནཊ་ཨི་ནི་ཤི་ཊིབ་བི་གནང་བ་སལ་ཁན་གུན་ཐེད་དེ་ཞིབ་གསལ་ཤད་ད་མཛད་དེ་ནོག། བྷ་ར་ཏི་ཡ་ཇན་ཏ་པར་ཊི་ལེ་ཧེཌ་ཀོ་ཊར་རི་ཀ་དམིགས་བསལ་ལི་མཛད་སྒོ་ཞིག་གྲ་སྒྲིག་མཛད་དེ་ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་དང་པོ་བི་ཇེ་པི་རྒྱལ་ཁ་ཁྲི་པ་དང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་སི་ཡ་མཛད་དེ་ནོག། ཨི་ན་དུས་ལ་ཡུ་ཊི་འདོད་དོན་ནི་ཕྱོགས་སྐྱོར་ལ་གྲོངས་ཁན་དཔའ་བོ་གུན་ལ་དང་དྲན་ན་མཛད་དེ་ནོག། གྲོངས་ཁན་ནི་ནང་མི་གུན་ལ་བི་ཇེ་པི་རྒྱལ་ཁ་ཁྲི་པ་འཇམ་དབྱངས་ཚེ་རིང་རྣམ་རྒྱལ་རྫོང་ངི་ཁྲི་པ་རྡོ་རྗེ་དབང་ཕྱུག་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་གསུམ་ཀས་སངས་རྒྱས་སི་སྐུ་སལ་ལ་མཛད་དེ་ནོག། མཛད་སྒོའི་སྐབས་དྲུང་ཡིག་ངག་དབང་བསམ་གཏན་ཁྲི་པ་རྡོ་རྗེ་དབང་ཕྱུག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་ཡུལ་དོན་ལ་གྲོངས་ཁན་གུན་ནི་དཔའ་བོ་གུན་ནི་ནང་མི་གུན་ནི་འཐུས་མི་གཅིག་བློ་བཟང་ཚེ་རིང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ལེ་གོང་མའི་སྤྱི་འཐུས་དགེ་སློང་བློ་བཟང་སྙན་གྲགས་ཀྱིས་ཡུ་ཊི་འདོད་དོན་ནི་མཛད་ཁན་ནི་རྒྱལ་རབས་གུན་ནི་སྐོར་ལ་ཤད་ད་མཛད་དེ་ནོག། མཛད་སྒོའི་ནང་ང་ཐུགས་ཁག་ལེན་ཁན་དྲག་ཞན་གུན་ནི་ཁྲོད་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་མི་གྲངས་ཉུང་ངུ་ནི་དོན་ཚན་ནི་འཛིན་སྐྱོང་མུམ་ཏཱዝ་ཧུ་སེན་སྤྱི་འཐུས་དང་གཞན་ཡང་དྲག་ཞན་མང་པོ་ཞིག་ཐུགས་ས་མཛད་དེ་ནོག། ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་སི་ཡ་མཛད་ཁན་ནི་སྐབས་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལིས་ཨི་ཟུག་མོལ་ལ་མཛད། 1834ཚག་པ་ལ་ལ་དྭགས་རྒྱལ་ཁབ་སོ་སོ་ཞིག་ཨིན་པིན། ཡང་ཟོ་ར་བ་རི་དམག་ལེབས་སེ་སྟིང་ནེ་1866གི་ནང་ཁུག་ག་ང་ཏང་རང་དབང་རང་བཙན་ལ་དྭགས་སི་སྟོར་ཏེ་ཨིན་པིན། ཡང་ཏེ་སྟིང་ནེ་47ལོ་ཚག་པ་ལ་ང་ཏང་ཇམ་མུའི་ཌོག་རའི་མངའ་འོག་ག་ལུས་ཀྱག། ལ་དྭགས་པེ་ཀ་ཚོད་ཆད་མང་པོ་སོང་། ཡང་1948ནེ་ཕར་ལ་ང་ཏང་2019ཚག་པ་ལ་ང་ཏང་ཁ་ཆུ་ལེ་མངའ་འོག་ག་ལུས་ཀྱག། ཡང་ཏེ་བེ་ནང་ང་མང་གཙོ་རིང་ལུགས་སི་མིང་ཡོད་ནའང་ང་ཏང་ཐོབ་རི་ཐོབ་ཐང་འདྲ་འདྲ་མ་ཐོབ་ཀྱག། སྲིད་དེ་ཕྱོགས་ནེ་ཨིན་འགྲོ། ཡར་རྒྱས་སི་ཕྱོགས་ནེ་ཨིན་འགྲོ། ཡོན་ཏན་ནི་ཐོག་ནེ་ཨིན་འགྲོ། ཚེ་ཕི་དེ་ཐོག་ནེ་ཨིན་འགྲོ། ཁམས་དེ་ཐོག་ནེ་ཨིན་འགྲོ། ཅི་ས་གང་ཐོག་ནེ་ལ་དྭགས་པ་ཚང་མ་ལ་མ་འབེབས་སོང་ཀྱག། ཞུ་ནོག་ཡ་པེས་སོང་ཀྱག། ཡང་ཏེ་དུས་སི་ནང་ང་ང་ཏང་ལ་དྭགས་སི་བུད་ཁན་ནི་དབུས་སྐྱོང་ཚང་མས་ཞིང་གཤེགས་དམ་པ་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་གོང་མ་དཔལ་བློ་བཟང་ཐུབ་བསྟན་མཆོག་ནོར་སྐུ་མདུན་ནེ་དབུ་ཁྲིད་དེ་ནང་ང་ལ་དྭགས་པ་ཚང་མ་ལ་ཉིད་ཚད་ཀྱག། ཡང་ལ་དྭགས་སི་མི་མང་སེ་མ་ངོ་རྒོལ་ཆེན་མོ་མཛད། ཡང་ཏེ་ངོ་རྒོལ་ལི་དུས་ལ་སྐུ་གཤེགས་ངག་དབང་རྡོ་རྗེ་སྟོབས་ལྡན། ང་ཏང་དགེ་བཤེས་བརྩོན་འགྲུས། སྐུ་གཤེགས་བཀྲ་ཤིས་དབང་ཕྱུག། ཨི་ཙོགས་སེ་དཔའ་བོ་ལྔ་གུན་ནེ་རང་སྲོག་རིན་ཅན་གུན་ཡུལ་དོན་ནི་ཕིའ་སལ་ཏེ་ཨི་ཡུ་ཊི་བོ་རྩོད་ལེན་མཛད་ཀྱག། ལོ་71ཨི་ཡུ་ཊི་བོ་རྩོད་ལེན་མཛད་དེ་སྟིང་ནེ་བྷ་ར་ཏི་ཡ་ཇ་ན་ཏ་པར་ཊི་རྒྱ་གར་རི་གཞུང་སྲིད་ལས་ཀ་ལེབས་ཏེ་ན་རེན་དར་མོ་དི་སྐུ་མདུན་དང་ཨ་མིད་ཤ་སྐུ་མདུན་ནི་ཟུང་འབྲེལ་ལི་ཨི་སར་ཀར་བེ་ནང་ང་ང་ཏང་ལ་དྭགས་ལ་སྐྱིད་པའི་ཉི་མ་ཤར། ལ་དྭགས་དབུས་གཞུང་ངི་ལོ་འཁོར་དུས་སྟོན་སྲིད་ཅེས་ལ་ལ་དྭགས་ནང་པའི་ཚོགས་སྡེའི་ཕྱོགས་ནེ་མཛད་སྒོ་ཞིག་གྲ་སྒྲིག་མཛད་དེ་ཀེག་བཅད་ད་མཛད་ཅེས་དང་མཉམ་པོ་ཁྲི་པ་པི་ཏི་ཀུན་བཟང་དང་ལ་སན་པ་ནང་ཚོགས་གཞོན་ནུའི་དབུ་སྐྱོང་དཀོན་མཆོག་ཡེ་ཤེས་དང་ལ་སན་པ་གུན་བུ་མོའི་ཡན་ལག་ཁྲི་པ་རིན་ཆེན་དབང་མོ་དང་ལ་སན་པ་གུན་ཐུགས་ས་མཛད་དེ་སྲིད་མཛད་དེ་ནོག། ཀོ་བིཌ་19ནི་ནད་ཡམས་གུན་ནང་ཨིན་ན་བོར་ཏེ་གཞུང་ངི་ཁྲིམས་ལག་ལེན་ལ་ཁྱོང་ང་མཛད་དེ་ཅིག་མི་མང་པོ་ཞིག་ཞལ་འཛོམས་མ་སྐྱོད་ད་ནོག། ཨི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཅིག་ཏང་ཨིན། ལེ་རྫོང་ངི་ཀོང་རེས་ཀ་མི་ཊིའི་ཕྱོགས་ནེ་གསལ་སྤེལ་ཚོགས་པ་ཞིག་གྲ་སྒྲིག་མཛད་དེ་ཡུ་ཊི་དོ་དོན་ནི་རྒྱལ་རབས་ཀུན་ནི་སྐོར་ལ་བཤད་ད་མཛད་དེ་ནོག། ཡང་ལ་དྭགས་པ་མི་མང་ཀུན་ལ་ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་ནི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། གསལ་སྤེལ་ཚོགས་པའི་སྐབས་ཀོང་རེས་རྫོང་ངི་ཁྲི་པ་ཚེ་རིང་རྣམ་རྒྱལ་ལི་ཡུ་ཊི་དོ་དོན་དང་མཉམ་པོ་གཞན་ཡང་དོ་དོན་ཀུན་མ་གྲུབ་པ་ཨིན་ནོག་མོལ་ཏེ་ཨིན་ཞིག། ལ་དྭགས་པ་ཀུན་ནི་རེ་འདོད་ཀུན་འདྲ་འདྲ་ཅོ་ཅེས་ལ་ལ་དྭགས་རང་སྐྱོང་ཚོགས་པ་ཁྲིམས་བཟོ་ཚོགས་པའི་ནང་ང་བསྒྱུར་ཅེས་ཚེ་ཕིད་དི་ལས་སྣེ་སྐབས་མང་ང་ཕིང་ཅེས་དང་རྩ་ཁྲིམས་སི་ལེའུ་དྲུག་པ་སལ་ཅེས་སི་དོ་དོན་ཀུན་བོར་བ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་རིག་འཛིན་དཔལ་འབར་རི་ཀར་གིལ་ལི་ནང་ང་ཞག་ལྔ་སི་ཅེས་དང་ཡུ་ཊི་ལ་དྭགས་ཀོང་རེས་ཝར་ཀིང་པྲེ་སི་ཌེན་ནི་ཕྱོགས་ནེ་ལ་དྭགས་སི་ཀོང་རེས་སི་ཚབ་ཅོས་ཏེ་ཡུ་ཊི་དང་འབྲེལ་ཏེ་བརྗོད་བྱ་སྤེལ་མཁན་བོ་མ་བདེ་དྲག་པོ་མཛད་དེ་ནོག། ཡང་སྐུ་ཞབས་རིག་འཛིན་དཔལ་འབར་རི་ཡུ་ཊི་ལ་དྭགས་སི་ཀོང་རེས་ཝར་ཀིང་ངི་ཁྲི་པའི་བརྗོད་བྱ་ཕྱོགས་སྐྱོར་མེད་མོལ་ཏེ་གསལ་པོ་མཛད་དེ་ནོག། ཁོང་ངིས་ཀར་གིལ་པ་གུན་ནི་ཨི་ཙོགས་སི་བརྗོད་བྱ་སྤེལ་ཅེས་པོ་ཉོག་ཤིག་ཡོད་དེ་ཨིན་ནོག་མོལ་ཨིན་ཞིག་ཉེས་འགལ་བཀལ་ཏེ་ནོག། སྡེ་དཔོན་ཟུར་པས་ལ་དྭགས་ལ་ཡུ་ཊི་དོ་དོན་ཐོབ་ཅེས་པོའི་ཀ་ཐད་པོ་ཡོད། ཨིན་ནའང་རྩ་ཁྲིམས་སི་སྲུང་སྐྱོབ་བི་དོ་དོན་ནི་ཐོག་ག་ཚང་མ་གཅིག་སོང་སྟེ་ཕྱག་ལས་མཛད་ཅེས་ལ་ཞུ་བ་ཕུལ་ཏེ་ནོག། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་ལ་དྭགས་དབུས་གཞུང་ལོ་འཁོར་དུས་སྟོན་རྩི་ཡ་མཛད་དེ་ནོག། ཨི་དུས་ཁྲི་པ་དགེ་སློང་སངས་རྒྱས་སེ་ནེ་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དེ་ནོག། སྟིང་ནེ་ཐུགས་ཁག་ལེན་མཁན་མ་ཧཱ་བོ་དྷི་ལས་བྱེད་པ་གུན་ནིས་རྒྱ་གར་རི་རྒྱལ་གླུ་སལ་ཏེ་ནོག། མཛད་སྒོ་གསུང་བཤད་སལ་ཨིན་ཞིག་དགེ་སློང་སངས་རྒྱས་སེ་ནེ་ལ་དྭགས་པ་མི་མང་ཀུན་ལ་ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་ནི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ལ་དྭགས་སི་གཞིས་ཆགས་སོང་སྟེ་ཡོད་མཁན་བོད་མི་ཚང་མའི་ཚབ་མཛད་དེ་སྐུ་ངོ་ཚེ་བརྟན་དབང་ཕྱུག་གིས་ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་དེ་རིང་དང་ལོ་གཅིག་འཁོར་མཁན་ནི་སྐབས་ལ་དྭགས་པ་མི་མང་ཚང་མ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡང་དབུས་གཞུང་མངའ་སྡེ་སོ་མའི་ནང་ང་ལ་དྭགས་པ་མི་མང་གུན་དང་ཙོགས་ལ་བོད་པ་མི་མང་གུན་ལའང་ཕན་ཐོགས་ཐོབ་བཅུག་ཅེས་སི་ནང་ང་དབུས་གཞུང་ངི་མངའ་སྡེའི་ཕྱོགས་ནེ་མ་འོངས་པའི་དུས་ཀུན་ལའང་སྣང་ང་བོར་ར་མཛད་ཅེས་སི་རེ་བ་མངོན་བཅུག་པ་མཛད་དེ་ནོག། ཨིན་ན་ཙོགས་ལ་ནེ་པཱལ་ཨེཀ་ཏ་ས་མཱཇ་བྷ་ར་ཏི་ཕྱོགས་ནེའང་ལ་དྭགས་ལ་ཡུ་ཊི་ཚད་ཐོབ་སྟེ་ལོ་གཅིག་ཟིན་ཡོད་དུས་ལ་དྭགས་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། Ladakh Student Educational and Employment Forum ལིབ་བི་ཕྱོགས་ནེ་ལ་དྭགས་དབུས་གཞུང་ངི་ལོ་འཁོར་རི་དུས་སྟོན་དང་པོའི་སྐབས་མི་མང་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་དུས་ལ་ཅིབ་ཀོ་ཨོར་ཌི་ནེ་ཊར་འཇིགས་མེད་དཔལ་འབྱོར་རི་དབུས་གཞུང་ངི་གཞུང་ངི་ཚིར་ཁའི་ཕྱོགས་ནེ་ལ་དྭགས་སི་གཞོན་ནུ་གུན་ནི་རེ་འདོད་ཀུན་འདྲ་འདྲ་ཅོ་ཅེས་སི་རེ་བ་མངོན་བཅུག་པ་མཛད་དེ་ནོག། ཀ་ས་ད་ང་ཞའི་སྒྲིག་རིམ་མི་སྐོར་ལ་ཁྱབ་བསྒྲགས་ཤིག་གསན་ན་མཛད། རང་དབང་དགའ་སྟོན་དང་འབྲེལ་ཏེ་ལོའི་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕྱོགས་ནེ་དམིགས་བསལ་ལི་སྒྲིག་རིམ་མི་ནང་ང་དེ་རིང་མཚན་ནེ་ཆུ་ཚོད་9དང་ཕེད་དི་ཀ་སྒམ་ཡུལ་ཡར་རྒྱས་ལས་ཁུངས་ངི་ཨ་སིས་ཊེན་ཀ་མི་ཤ་ནར་ཌི་ཝེ་ལོབ་མེན་ཊ་བསོད་ནམས་ཆོས་འབྱོར་དང་མཉམ་པོ་དྲི་བ་དྲིས་ལན་ནི་སྒྲིག་རིམ་ཞིག་གསན་ཅེས་ལ་ཕུལ་ཅེས་ཨིན། ཁྱབ་བསྒྲགས་ཐོན། སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་སྲུང་སྐྱོབ་མང་ང་ཅོ་ཅེས་སི་ཁག་ཅིག་གི་ཚུལ་ལ་དེ་རིང་ཚིར་ནང་བཞིན་སེན་ཊྲལ་ཨིན་ཌས་ཊྲི་ཡལ་སེ་ཀུ་རི་ཊི་ཕོར་སི་ལ་ཁག་ཀུན་གཏད་དེ་ནོག། མཛད་སྒོའི་གྲ་སྒྲིག་མཛད་མཁན་ནི་སྐབས་ལ་དྭགས་པུ་ལིས་ཨིན་སྤེག་ཊར་ཇེ་ནེ་རལ་ཨེས་ཌི་ཁན་ཌ་རེ་ལེ་གནམ་གྲུ་ཐང་ངི་ཀུ་ལིག་CISA བི་ DG ཨ་ར་ཇེས་རན་ཇན་ལ་ཨེལ་ཇི་ལབ་སྟོན་པ་ཨུ་མང་ན་རེ་ལེ་ཡོད་དུས་ལྟ་ད་མཛད་དེ་ནོག། ཡུལ་གང་པོའི་ནང་ང་ལ་སི་རི་ནང་ང་ཡོད་མཁན་གནམ་གྲུ་140ཡོད་མཁན་ནི་ནང་ནེ་ལེ་གནམ་གྲུ་ཐང་CISA བི་ཕྱོགས་ནེ་སྲུང་སྐྱོབ་བཏང་མཁན་གནམ་གྲུ་64པ་ཨིན་ནོག་མོལ་ཨིན་ཅིག་ DIG ར་ཇེས་རན་ཇན་ནི་ཨི་ཟུག་མོལ་ལ་མཛད། लेह हमारा 64th airport है, जहां CISF को इंडक्ट किया गया। इसके पूर्व हम श्रीनगर और जम्मू में इंडक्ट हुए हैं। तो ये तीनों airports hyper sensitive airports की श्रेणी में आते हैं। ये क्षेत्र भी, जैसा कि आप सभी जानते हैं, एक संवेदनशील क्षेत्र है, सेंसिटिव एरिया है। तो इस एरिया में जो भी एयरपोर्ट लोकेटेड है, उनको हाइपर सेंसिटिव माना गया है और ऐसे एयरपोर्ट की सुरक्षा का भार अगर CISF को दिया गया है, CISF के प्रमुख के रूप में मेरे लिए बहुत ही गर्व का विषय है। कुल हमारे यहाँ जो कर्मी हैं, वो 185 कर्मियों को सैंक्शन मिला है और deputy commandant rank के पदाधिकारी इसको हेड करेंगे। काफ़ी अनुभवी पदाधिकारी हैं, जिनको हम लोगों ने यहाँ चुन के भेजा है। जो बाकी कर्मी भी हैं, उनमें से भी अधिकांश जो कर्मी हैं, वो 40 वर्ष की उम्र से कम के हैं, ताकि हमारा लेह के एनवायरनमेंट और इसकी ज़रूरतों को देखते हुए फिजिकली फिट लोगों को यहाँ पे, जो पहले लोग सुरक्षा दे रहे थे, वो भी अच्छी सुरक्षा दे रहे थे। हम कोशिश करेंगे कि उस सुरक्षा से थोड़ा बेहतर करें। སྲིད་བློན་ན་རེན་དར་མོ་དིས་དེ་རིང་ཨ་ཡོ་དྷྱའི་ནང་ང་རམ་མན་དིར་བཞེངས་ཅེས་ལ་མང་དོ་བོར་ར་མཛད་དེ་ནོག། ཡང་བྷུ་མི་པུ་ཇ་ཡང་ན་ས་ཆོག་གི་ནང་ང་ཐུགས་ས་མཛད་དེ་ནོག། མང་དོའི་མཛད་སྒོའི་ནང་ང་ཨུ་ཏར་པར་དེཤ་སི་གོ་ཝར་ནར་ཨ་ནན་ད་པ་ཊེལ། བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ། RSS སི་ཁྲི་པ་མོ་ཧན་བྷག་ཝད་གུན་ནང་ཐུགས་ས་མཛད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། དེ་རིང་ལ་དྭགས་ལ་དབུས་གཞུང་མངའ་སྡེའི་ཚད་སལ་ཏེ་ལོ་སྟོན་དང་པོ་སི་ཡ་མཛད་དེ་འཇིག་དང་ནོག། སྔོན་མ་ལོའི་ཨོ་གསྟ་སི་ཚེས་5འི་ཞག་ག་གཙོ་གཞུང་ངི་ཤེས་རབ་སི་ཐག་གཅོད་མཛད་དེ་རྒྱལ་ རྒྱལ་ཁག་ཇམ་མུ་ཁ་ཆུལ་ལ་འུ་གཞུང་གཉིས་སི་ནང་བགོས་ཏེ་ཨིན་པིན། ལ་དྭགས་ལ་འུ་གཞུང་ངི་ཚད་ཐོབ་སྟེ་དེ་རིང་དང་ལོ་གཅིག་འཁོར་ཁན་ནི་དུས་སྟོན་ལ་དྭགས་སི་གནས་ས་མང་པོའི་ནང་ང་སི་ཡ་མཛད་དེ་ནོག། སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་སྲུང་སྐྱོབ་བི་ལས་ཀ་གུན་དེ་རིང་ནེ་ཕར་ལ་སེན་ཊྲལ་ཨིན་ཌས་ཊྲི་ཡལ་སི་ཀུ་རི་ཊི་ཕོར་སི་ལེན་ཏེ་ནོག། ལེ་རྫོང་ངི་ནང་ང་གཟའ་ཉི་མ་དང་གཟའ་ཕུར་བུའི་རིམས་སི་སྒེར་རི་མོ་ཊོར་འཁོར་ལོ་གུན་ཐེད་དེ་ཁག་ཅན་མེད་ཁན་ནི་ཚོང་ཁང་གུན་བཅུག་སྟེ་བོར་ཅེས་ལ་བཀའ་ཁྱབ་སོ་མ་སྤེལ་ཏེ་ནོག། བཀའ་ཁྱབ་སོ་མ་ཐོ་རེ་ནེ་ཕར་ལ་ལག་ལེན་ན་ཁྱོང་ཅེས་ཨིན་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།